ཚོགས་པ་ཡིན་ན་བཞུགས་ཏེ་ཡོད་མཁན་ནི་ཚོགས་མི་སངས་རྒྱས་ལང་རྒྱས་ཚང་མ་ལ་ཡ་ཇུ་ལེ་ནང་བཀྲ་ཤིས་བདེ་ལེགས་ཞུ་ཡིན། ད་དེ་ཞག་ཟླ་བ་དང་པོ་ནས་ཆོས་ཟླ་དང་པོ་ནས་ང་དང་ཚོགས་གཙོ་སྐུ་མདུན་ནས་ཡང་ཆོས་དང་འབྲེལ་ཏེ་ཅི་གཏོང་ཞིག་ཡིན་ན་ཞུ་ན་ཟེར་ཏེ་རེ་བ་བཅོ་རག། དེ་ཟུག་ཞིག་མ་ནས་ཟུག་ཞིག་དུས་ཤིག་ཡང་ལྡེ་མིག་ཡང་ཟུག་མ་སོང་། ཁོམ་མང་མ་ཁོམ་ང་རང་ད་དེ་རིང་ག་ཚོགས་གཙོ་སྐུ་མདུན་ནས་ལག་ལེན་སོ་བདུན་མ་ནང་འབྲེལ་ཏེ་ཟུག་ཞིག་ཞུ་ན་ཟེར་ཏེ་མདང་ནས་ཞུ་རག་པིན། དེ་ནས་ང་དང་ས་ག་ཟླ་བའི་རིང་པོ་ལག་ལེན་སོ་བདུན་མ་ཆ་ཐུབ་ན་རྒྱལ་ལ་འདུག་ཟེར་ཏེ་ཞུ་རག། དེ་ནས་བདེན་པ་ང་རང་མ་བདེ་མོ་ཚོར། ལག་ལེན་སོ་བདུན་མ་བོ་བདེན་པ་ཁོ་རང་ཉམས་ལེན་ནས་གནད་ཚང་མ་ཞིག་བསྡུས་ཏེ་ཡོད་མཁན་ཕྱག་དཔེ་མ་བྱིན་རླབས་ཅན་ཅིག་ཡིན་པ་སང་དེ་ནི་ང་རང་དཔེ་ཁོ་རང་ད་བླ་མ་གོང་མ་ནས་ཙ་པིག་ཞིག་ཚོར་མཁན་བོ་ད་རང་རང་ཉམས་ལེན་ནས་ཐོག་བ་ཡང་ཁོ་རང་སྤོ་བ་ཞིག་ཡོད་ནང་མེད་ནང་ལ་ད་བླ་མ་གོང་མ་ནས་ཐོས་སོང་ནོག། ད་ནམ་རྒྱུན་ནས་ཕྱག་དཔེ་ཡོད་བ་ང་རང་མ་ཐད་པོ་ཡོད། མ་བདེ་མོ་ཚོར་བསམ་བློའང་ཙ་ཞིག་ཏན་ཅིག་འདུག་ག་ནས་ཕྱག་དཔེ་ཞིག་སོང་པ་སང་དེ་ནས་ཡང་དེ་ཟུག་ཞིག་སྐོར་ལ་ཚིག་གསུམ་ཞུ་ཅེས་ཆ་ན་དེ་ནས་རང་རང་བསོད་བདེ་ཡང་གཞན་མ་ཡང་ཅིག་ཆ་ན་མི་མང་ཉུང་ཞིག་ག་ཕན་ན་བསམ་པའི་བསམ་པ་ཞིག་དང་རེ་བ་ཞིག་མཉམ་པོ་དེ་ནས་ཐོ་རེ་ནས་ཕར་ལ་ང་དང་ལག་ལེན་སོ་བདུན་མའི་སྐོར་ལ་ཡ་དེ་མང་ཉུང་ག་ཟུག་ཞིག་ཆ་ཐུབ་ན་ཡང་དེ་ཟུག་ཆ་ཅེས་སི་ང་རང་བརྩོན་འགྲུས་ཞུ་ཡིན་ཟེར་ཏེ་ཞུ་ཅེས་ཡིན། དེ་ད་དེ་རིང་ད་སྔོན་འགྲོའི་ཚུལ་ཙོགས་ཤིག་ག་ང་དང་ད་ཐོ་རེ་ནས་ལག་ལེན་སོ་བདུན་མ་ཞུ་དགོས་ཤེས་སི་རྒྱུ་མཚན་པོ་ཐོ་རེ་ནས་ང་དང་ས་ག་ཟླ་བ་ཚང་མས་མཁྱེན་མཁྱེན་ཡིན་ནོག། ས་ག་ཟླ་བ་འགོ་ཚུགས་ཟིན་པ་སང་ས་ག་ཟླ་བ་ང་དང་ནང་པའི་ཕི་མ་ནི་ཁོ་རང་ཟླ་བ་རྩ་ཅན་ཁག་ཅན་ཅིག་གྱུར་ཏེ་ཡོད་དེ་ནོག། ང་དང་ས་ག་ཟླ་བ་བོ་སྤྱི་བཏང་ནས་ས་ག་ཟླ་བ་ཞུ་མཁན་པའི་སྐོར་ལ་ད་ཚིག་གསུམ་ཞུ་ན། ད་ཞུ་དགོས་སི་རྒྱུ་མཚན་བོའང་ད་དེ་རིང་ཅིག་ཞུ་ན་ཡང་ཐོ་རེ་སྔ་ཏོག་ནས་ད་ཀུན་སློང་བཅོ་ཅེས་ལ་ཡ་ང་དང་ཐུགས་བསམ་སལ་སྟངས་པའི་སྐོར་ལ་ཙ་པིག་ཞིག་ཡང་སེམས་ཤུགས་ཙོགས་ཤིག་སྐྱེ་ན་ཡང་སེམས་མེད་ན་ཙ་པིག་ཞིག་ཕ་རག་ཙོགས་ཤིག་ཁྱད་པར་ཙ་པིག་ཞིག་ཡོང་ན་བསམ་པའི་བསམ་པ་ཞིག་དང་རེ་བ་ཞིག་མཉམ་པོ་ས་ག་ཟླ་བའི་སྐོར་ལ་ཚིག་གསུམ་ཞུ་ན་ཟེར་ཏེ་ཞུ་རག། ཞུ་ད་སང་ས་ག་ཟླ་བའི་སྐོར་ལ་ངས་ཚིག་གསུམ་ཞུ་ཡིན་ལེ། ང་དང་ས་ག་ཟླ་བ་ཞུ་མཁན་བོ་སྐར་མའི་ཆ་ནས་མིང་བཏགས་མཁན་ཅིག་ནོག། ས་ག་ཟེར་མཁན་ནི་སྐར་མ་བོ་ཡིལ་ཟླ་བའི་ནང་ནམ་མ་ཤར་པ་སང་ང་དང་ཡིལ་ཟླ་བ་བོ་ས་ག་ཟླ་བ་ཟེར་ཏེ་ཞུ་མཁན་ཅིག་ནོག། སྤྱི་བཏང་ནས་ས་ག་ཟླ་བ་བོ་མིང་གཞན་ཅིག་ག་ང་དང་འབུམ་འགྱུར་ཟླ་བའང་ཞུ་ནོག། ཞུ་དགོས་ཤེས་སི་རྒྱུ་མཚན་བོ་ཡིལ་ཟླ་བ་བོའི་ནང་ཨེ་ནས་ལས་དགེ་སྡིག་གི་ལས་དགེ་བ་སྡིག་པ་ལས་ཅི་ཞིག་བཅོ་ན་ཡང་དེ་ང་དང་འབུམ་འགྱུར་ཞུ་ནོག། བདེན་པ་ཁོ་རང་འགྱུར་ཆེན་མོ་ཡོད་མཁན་ནི་ཟླ་བ་ཞིག་ཡིན་པ་སང་ད་དེ་བོ་ཁག་ཅན་དེ་བོ་གྱུར་ཏེ་ཡོད་དེ་ནོག། ང་དང་དེ་བོའི་ནང་ང་དང་དགེ་བ་མང་པོ་འགྱུར་ཅེས་སི་རྒྱུ་མཚན་བོ་ཅི་ནོག་ཧ་ལ། ང་དང་ནང་པ་སངས་རྒྱས་པའི་ཕི་ཡ་ཡིལ་ཟླ་བ་བོ་རྩ་ཅན་ཅིག་ཡིན་ན་ག་ཟུག་གི་རྩ་ཅན་ཅིག་ཡིན་ནོག་ཟེར་མཁན་བོ་ཧ། དེ་ད་ཨི་ཟུག་རྩ་ཅན་ཅིག་ཡིན་ན་ད་དེ་བོའི་ནང་ང་དང་དགེ་བ་དགེ་སྦྱོར་ཅིག་བཅོ་དགོས་ས་ན་འབུམ་འགྱུར་ཆ་ན་དེ་ནི་དགེ་བ་དགེ་སྦྱོར་ང་དང་ག་ཟུག་ཞིག་བཅོ་དགོས་ས་ནོག། ཐུགས་བསམ་བོ་ག་ཟུག་ཞིག་སལ་དགོས་ས་ནོག་ཟེར་མཁན་བོའི་སྐོར་ལ་དེ་རིང་ཚིག་གསུམ་ཞུ་ན་ཡང་ཅི་པ་ད་ང་དང་ཟླ་བའི་འགོ་བཙུགས་ཟ་ནས་ང་དང་ཀུན་སློང་བོ་རྒྱལ་ལ་ཞིག་ཁུར་ཏེ་དེ་ཟླ་བ་ཚར་ན་མཉམ་པོ་དེ་ནི་ང་དང་བསྔོ་བ་རྒྱལ་ལ་ཞིག་བཅོ་ན་ཅི་པ་ད། དེ་རིང་ཚག་པ་མི་ཚེ་ཧྲིལ་པོའི་ནང་མི་ཚེ་གང་པོའི་ནང་བསགས་མཁན་ནི་དགེ་བ་བོའི་སང་ཡིན་ན་ས་ག་ཟླ་བ་བོའི་དེ་རིང་ཡིན་ན་བོའི་ནང་ས་ག་ཟླ་བ་བོའི་ནང་ཅིག་བྱས་ན་དགེ་བ་བོ་མང་ང་ཞིག་བསགས་ཐུབ་ཅེས་སི་རེ་བ་ཡོད་འགྲོ། སྐྱོད་པ་སང་མང་པོ་ཞིག་ག་ཡང་ཕན་ན་བསམ་པའི་བསམ་པ་ཞིག་དང་རེ་བ་ཞིག་མཉམ་པོ་ཉེ་རིང་ན་ཚིག་གསུམ་ཞུ་ཅེས་སི་བརྩོན་འགྲུས་ཞུ་ཡིན། ས་ག་ཟླ་བའི་སྐོར་ལ་ཞུ་ལེ། ད་དག་ས་ང་ལ་ཉེ་ཞུ་བ་ཙོགས་ལ་ས་ག་ཟེར་མཁན་བོ་སྐར་མའི་ཆ་ནས་དེ་བོ་ང་དང་འབུམ་འགྱུར་ཟླ་བའང་ཞུ་ནོག་ཟེར་མཁན་བོ་སོང་ཧ་ལ་ལེ། ད་ས་ག་ཟླ་བ་བོ་ང་དེ་ནང་པའི་ཕི་ཡ་ཁག་ཅན་ཡིན་ནོག་རྩ་ཅན་ཡིན་ནོག་ཟེར་མཁན་བོ་ཅི་ཕི་ཡ་ཞུ་ནོག་ཞུ་ན་ད་ནམ་རྒྱུན་ནས་ཡོངས་གྲགས་ཙོགས་པོ་ང་དང་ཨེ་ནི་དུས་ཆེན་གསུམ་འཛོམས་མའི་ཟླ་བ་ཡིན་ནོག་ཟེར་ཏེ་སོང་ཧ་ལེ། ད་དེའི་ནང་ནས་ཡང་ས་ག་ཟླ་བའི་ཚེས་པ་15་བོ་བདེན་པ་ཁོ་ར་དུས་ཆེན་གསུམ་འཛོམས་ཡིན་ཀྱག་ལེ། དུས་ཆེན་གསུམ་འཛོམས་ཟེར་མཁན་བོ་དུས་ཆེན་གསུམ་པོ་ཅི་ནོག་ཟེར་ན། དག་ས་ང་དང་དཔེར་ན་རྣམ་འདྲེན་བཞི་པ་སངས་རྒྱས་ཤཱཀྱ་ཐུབ་པ་ཀ་བོ་ང་དང་འཛམ་གླིང་ན་ལོ་2600་ཞིག་གི་སྔ་ལ་ཕེབས། ཁོང་དགའ་ལྡན་ནས་ཕེབས་ཏེ་ཨེ་ནི་ཡུམ་སྒྱུ་མ་ལྷ་མཛེས་སི་ལྷུམས་སི་ནང་བཞུགས་པའི་དུས་པོ་དེ་རིང་ད་དེ་ས་ག་ཟླ་བའི་ཚེས་པའི་15་བའི་ཞག་པོ་ཡིན་ནོག་ཟེར་མཁན་པོ་དུས་ཆེན་བརྩི་དགོས་ཤེས་ཏེ་དུས་ཆེན་གཅིག་པོ་དེ་བོ་ཁེལ་ལ་བཙུགས། དུས་ཆེན་གཉིས་པ་བོ་ས་ག་ཟླ་བ་བོ་ས་ག་ཟླ་བའི་དེ་ནང་ནའང་ཚེས་པ་15་བོ་སངས་རྒྱས་པའི་མཛད་པ་བསྟན་པའི་དུས་པོའང་ཡིན་ནོག་ཟེར་ཏེ། དུས་ཆེན་གསུམ་པ་བོ་སྐུ་མྱ་ངན་ལས་འདས་པའི་མཛད་པ་བསྟན་པའི་དུས་པོའང་ཡིན་ནོག་ཟེར་ཏེ་གསུངས་པ་སང་ས་ག་ཟླ་བ་དེ་ནང་ནའང་ཚེས་པ་15་བོ་དུས་ཆེན་གསུམ་འཛོམས་རྩི་དགོས་ཤེས་སི་གནད་འགག་དེ་བོ་ནོག་ལེ། ད་དེ་བོ་མ་ན་ལ་ཚེས་པ་15་མ་ན་ལ་ཡང་ས་ག་ཟླ་བ་སྤྱི་བཏང་ནས་ང་དང་ས་ག་ཟླ་བའི་ནང་ཡང་ཡང་ཡང་ཅི་ཟུག་མཛད་ཡག་མཛད་པ་ཆེན་མོ་ཅི་སངས་རྒྱས་སི་བསྟན་ན་མཛད་ཡག་ཞུ་ན། དག་ས་ང་དང་རབ་ཏུ་བྱུང་བའི་མཛད་པ་བོའང་ང་དང་བོད་ཟླ་4་པའི་ཚེས་པ་8་ལ་རབ་ཏུ་བྱུང་བའི་མཛད་པ་བོ་ཁྱིམ་ནས་ཁྱིམ་མེད་པར་རབ་ཏུ་བྱུང་བའི་མཛད་པ་བོ་ཡང་ཚེས་པ་8་ལ་དེ་བོའང་བོད་ཟླ་4་པའི་ནང་བསྟན་ན་མཛད་དོ་ལེ། བོད་ཟླ་4་པའི་ཚེས་པ་8་ལ། དེ་ནས་དེ་བོ་མ་ཚད་ང་དང་དགའ་ལྡན་ནས་འཕོ་བའི་མཛད་པ་ཟེར་དེ་ནས་དགའ་ལྡན་ནས་ཨི་ཟུག་པོ་རྒྱལ་སྲིད་པོ་རྒྱལ་བ་བྱམས་པ་ཕུལ་ཏེ་ན་དེ་ནས་སྟོན་པ་ཤཱཀྱ་ཐུབ་པ་ཡང་ན་ལྷའི་བུ་དམ་པ་ཏོག་དཀར་པོ་དེ་ནས་ང་དང་འཛམ་གླིང་ཡང་ཕེབས་པའི་དུས་པོའང་ཡིན་ན་ས་ག་ཟླ་བ་ཡིན་ནོག་ཧ་ལ་ལེ། དེ་ནས་ང་དང་བདུད་བཏུལ་བའི་མཛད་པ་ཟེར་ཏེ་ང་དང་མཛད་པ་12་ཟེར་ནང་ནས་སངས་རྒྱས་པའི་མཛད་པའི་སང་ང་ལ་ང་དང་བདུད་བཏུལ་བའི་མཛད་པ་ཡོང་མི་རུ་བ་ལེ། འོ་དེ་བོ་ང་དང་ཡིན་ན་ས་ག་ཟླ་བའི་ནང་ཡིན་ནོག་ཤོད་པ་སང་ཨི་ས་ག་ཟླ་བའི་ནང་མ་ནི་དུས་ཆེན་མ་ནི་མང་པོ་ཞིག་འཛོམས་ཏེ་ཡོད་མཁན་སོང་པ་སང་ང་དང་ས་ག་ཟླ་བ་མ་ནི་རྩ་ཅན་ཞིག་དང་ཁག་ཅན་ཞིག་གྱུར་ཏེ་ཡོད་ནོག། ད་དེ་བོ་རྩ་ཅན་དང་ཁག་ཅན་གྱུར་དགོས་ཤེས་སི་རྒྱུ་མཚན་བོ་ཨི་དུས་ཆེན་མང་པོ་ཞིག་འཛོམས་མ་ད་ཡིན་ནོག། དེ་ཡིན་ནའང་དུས་ཆེན་མང་པོ་ཞིག་འཛོམས་མ་ནང་མཉམ་པོ་ཅི་ཁག་ཅན་གྱུར་ར་ནོག་ཟེར་ན་མཉམ་པོ་ད་དུས་ཆེན་ཨི་ཟུག་མང་པོ་ཞིག་འཛོམས་མ་ནང་མཉམ་པོ་དེ་ནི་ཨི་ཟུག་དུས་བཟང་པོ་ཡིན་ནོག། དེ་ནི་ང་དང་སངས་རྒྱས་འཛམ་གླིང་ཡང་ཕེབས་པའི་དུས་པོ་ཡིན་ནོག་ཞུ་ཡིན་ཅིག་གེ། དེ་ནི་ང་དང་པའི་ལྷའི་འདོད་པའི་ལྷ་ལྷ་མོ་མང་པོ་ཞིག་ང་དང་འཛམ་གླིང་ཡང་ཨི་ཟུག་ཕེབས་པ་ཀྱང་ཞུ་རུ་བ་ལེ། དེ་ནི་དེ་བོ་ཕེབས་ཟ་ནས་དེ་ནི་ང་དང་མི་གུན་ནི་དགེ་བ་དགེ་སྦྱོར་དགེ་བ་ག་ཟུག་ཞིག་དགེ་བ་དགེ་སྦྱོར་ཞིག་བཅོ་བ་མཐོང་བ་ན་མཉམ་པོ་དེ་ནི་དེ་དགེ་བ་དགེ་སྦྱོར་གུན་ན་ལྟ་སྟེ་ཆོས་ལ་ཐད་ཀ་ནས་ལྷ་གུན་ནི་ང་དང་རྗེས་སུ་ཡི་རང་དགོས་མ་ནོག་ཞུ་རུ་བ་ལེ། ང་དང་དགེ་བ་ག་ཟུག་ཞིག་བཅོ་ནའང་དེ་བ་རྗེས་སུ་ཡི་རང་དགོས། སྤྱི་བཏང་ནས་མི་དང་ལྷ་གཉིས་ཀའི་ནང་ནས་གལ་ཏེ་ལྷ་བོ་རྟོགས་པ་ཆེ་ཡོད་ན་མི་ཞིག་གི་དགེ་བ་ག་ཟུག་ཞིག་མི་ཞིག་གི་10000་གི་ཕྱག་ཕུལ་ན་ས་ག་ཟླ་བའི་ནང་དེ་10000་གི་ཕྱག་ཕུལ་མཁན་བོ་ང་དང་ག་ཟུག་ཅིག་དགེ་བ་ཡོད། དེ་དགེ་བ་བོ་གལ་ཏེ་ལྷ་ཞིག་ད་ལྷ་དུང་ཕྱུར་དུང་ཕྱུར་ཕེབས་པ་ན་ད་དེ་ལྷ་གུན་ནི་ང་དེ་དགེ་བ་བཅོ་བ་མཐོང་བ་ན་མཉམ་པོ་ལྷ་གུན་ནི་དེ་བ་རྗེས་སུ་ཡི་རང་ཞུ་ན་སེམས་ནས་པའི་ཡི་རང་ཞུ་ན། དེ་ནི་ང་དང་10000་ཕྱག་ཕུལ་མཁན་ནི་དགེ་བ་ཙམ་ཞིག་དེ་བས་སང་ལྷ་དེ་སང་དགེ་བ་མང་བསགས་ནོག་ཞུ་ར་ལེ། ང་དང་སང་རྟོགས་པ་མཐོ་བ་ཡོད་ན། ད་དེ་ལྷ་བས་དེ་ཙམ་གྱི་དགེ་བ་མང་པོ་བསགས་ན་དེ་དགེ་བ་མང་པོ་བསགས་ཐུབ་ཅེས་པོ་བསགས་ཅེས་སི་གོ་སྐབས་ཐོབ་ཅེས་པོ་ང་དང་དགེ་བ་བཅོས་པ་སང་ཁོ་བ་དེ་རྗེས་སུ་ཡི་རང་སྒོམ་ཅེས་ཡོང་སོང་ནོག། གལ་ཏེ་ང་དེ་དགེ་བ་མ་བཅོས་པས་ན་ཁོ་བ་དེ་བ་རྗེས་སུ་ཡི་རང་ཞུ་ཅེས་པོ་མ་ནས་ཡོང་ཆ་མ་ནོག། སོང་པ་སང་ང་དང་དགེ་བ་བཅོ་ཅེས་པོ་བཞག་སྟེ་དེ་ནི་ཁོ་བ་དགེ་བ་བཅོ་ཅེས་ཆ་ཀྱག། སོང་པ་སང་ང་དེ་དགེ་བ་བོ་ཁོ་ནས་དགེ་བ་འབྱུང་ཅེས་སི་འབྱུང་གནས་ཙོགས་ཤིག་ཧ་ལ། ང་དེ་དགེ་བ་བོ་བཞག་སྟེ་ཁོ་ན་དགེ་བ་བཅོ་ཅེས་སོང་པ་སང་དེ་ནི་ཁོ་ནས་དགེ་བ་བཅོ་ཅེས་པོའང་ང་དེ་དགེ་བའི་བཞག་སྟེ་སོང་པ་སང་ང་དང་དེ་ག་ནས་དགེ་བ་ཞིག་ཐོབ་པ་ཀྱག་ལེ། སོང་པ་སང་ད་དེ་ཟུག་བཅོས་སེ་ལྷ་མ་ནི་ཁོ་རང་མ་ནི་གྲངས་ལས་འདས་པ་པའི་ལྷ་ཞིག་གི་འཛམ་གླིང་ག་དེ་དུས་པའི་ག་དེ་དུས་ཆེན་གུན་དེ་དུས་ཆེན་པའི་དུས་བཟང་པོ་ཟླ་བ་4་པ་པའི་དུས་བཟང་པོ་ཟེར་ཏེ་དེ་ཟུག་ལྷ་མང་པོ་འཛམ་གླིང་ཡང་ཕེབས་པ་ན་དེ་དེ་ཚང་མས་ང་དེ་དགེ་བ་དགེ་སྦྱོར་ཅི་ཞིག་བཅོ་ནའང་རྗེས་སུ་ཡི་རང་སྒོམ་མ་ན་ང་དེ་དེ་བས་ཕན་ཡོན་མང་པོ་ཞིག་ང་དང་ཐོབ་པ་ཀྱག། སྐྱོད་པ་སང་ཨི་འབུམ་འགྱུར་ཟེར་ཅེས་ཟེར་མ་ནི་འབུམ་དང་མ་ཁོ་རང་ས་ཡ་ས་ཡ་འགྱུར་འགྱུར་བོ་མང་པོ་ཡོང་དགོས་ཤེས་སི་རྒྱུ་མཚན་གཅིག་དེ་བོ་ཡིན་ཀྱག་ལེ། དེ་ནང་ན་དམིགས་བསལ་ལེ། ང་དང་དག་ས་དཔེར་ན་ཚེས་པ་15་ཙོགས་ཤིག་ཡིན་ན་ཡང་རྒྱུ་མཚན་གཞན་ཅིག་ཨི་ཟུག་ཞིག་བཤད་འདུག་ག་ལེ། ང་དང་ཟླ་དཀྱིལ་མོ་བོ་འཛམ་གླིང་ནང་ཁ་གྲངས་ཆ་ནོག། འཛམ་གླིང་ནང་སྙེ་མོ་ཆ་ནོག་ཟེར་ཏེ་ང་དང་ཚན་རིག་གི་ཞུ་བ་ཙོགས་ལ། དེ་དེ་ཟུག་ཞིག་ཆ་ན་མཉམ་པོ་ང་དང་ད་མཚོའི་མདུན་ལ་ད་ཚེས་པ་15་རེ་ག་གལ་ཏེ་ཉེ་སླེབས་ཏེ་ཡོད་ན་ཡང་མཚོའི་མཐའ་མ་ཡང་འདུག་མཁན་བཞུགས་མཁན་རེ་ག་གལ་ཏེ་ཉེ་རང་བྲིས་མཛད་ན་དེ་ནི་མཚོའི་ནང་ནས་རྒྱ་མཚོའི་རྦ་རླབས་པོ་ལ་རྒྱ་མཚོའི་རླབས་པོ་ཆུ་རླབས་པོ་ཚེས་པ་15འི་ཞག་པོ་མ་ནི་ཆུ་རླབས་པོ་ཆེ་ཡ་ཆ་ནོག་ཞུ་རུ་བ་ལེ། ལྡབ་གཅིག་ཙོགས་ཤིག་གི་མ་ནི་ཆེ་ཡ། དེ་ནི་ཆུ་གུ་ནམ་རྒྱུན་ནས་ཡོང་བ་ཕི་ལོག་ག་བན་ཅིག་སྡོམ་གང་ཙོགས་ཤིག་ཡོད་ན། དེ་ནི་མ་ནི་ཚེས་པ་15འི་ཞག་ག་སྡོམ་གང་སྡོམ་གཉིས་གསུམ་ཙོགས་ཤིག་མ་ནི་མང་པོ་ཡོད་ནོག་ཟེར་ཏེ་ཞུ་རུག་ཞག་ཁ་ཅིག་ག། དེ་ནི་མ་ནི་རྦ་རླབས་པོ་ཆེན་མོ་ཡོད་ནོག་ཟེར་ཏེ་ཏན་ཏན་ཞུ་རུག་དེ་མཚོའི་མཐའ་མ་གུན་ན་དེ་མཚོའི་ཀ་དེ་ཀི་སྟི་ཙོགས་ཆུན་ཅིག་ཁུར་ཏེ་ཡང་སྤ་རྩེ་མཁན་གུན་ཡང་དེ་ནི་15འི་ཞག་ག་ཨི་ཟུག་ཆ་ན་དེ་ནི་མ་ནི་རྦ་རླབས་པོ་ཆེན་མོ་ཡོད་ཀྱག་གསུངས་པ་སང་དེ་ག་ཡང་སྤ་རྩེ་ཅེས་པོ་ལྡེ་ཡོད་ཀྱག་ཟེར་ཏེ་ཁོ་ནའང་ཞུ་རུག། དེ་ནི་ང་རང་ཚེས་པ་15་རེ་གི་ཞག་ག་མཚོའི་མཐའ་མ་རེ་ག་ང་སླེབས་མྱོང་ཡོད། དེ་མདང་ནི་ཨི་ཟོ་ཅིག་མ་ནི་མེད་ཀྱག། དེ་རིང་རྒྱ་མཚོའི་ཆུ་ཨི་ཟོ་ཅིག་གི་ཕི་ལོག་ཡོངས་སོང་ནོག་ཅི་ཟེར་ན་རྦ་རླབས་པོ་ཆེན་མོ་སོང་པ་སང་ཟེར་ཏེ་ཞུ་རུག། ད་དེ་བོའི་ང་ནི་ང་དང་ དེ་བོ་ང་རང་ཧ་གོ་ན་ང་ཏང་ཕན་ཐོགས་ཅི་འདུག་ཞུ་ན། ང་ཏང་ཚེས་པ་15་གུན་ནེ་ཞག་ག་འཛམ་གླིང་པོ་ནང་ཟླ་དཀྱིལ་མོ་པེ་བདུན་ཅིག་ག་སླེབས་པ་སང་ད་གྲེ་བི་ཊི་ཟེར་འཛམ་གླིང་དང་ཟླ་དཀྱིལ་མེ་ཨང་ཡོང་བ་འཐེན་ཅེས་ཟེར་འཐེན་ཤུགས་ཙོགས་ཞུ་དོ། ང་ཏང་ཨིང་ལིཤ་ན་གྲེ་བི་ཊི་ཞུ་རེ་བ་ལེ། འོ་དེ་བོའི་བཞག་སྟེ་ང་ཏང་ཆུ་བོའི་རྒྱ་མཚོ་བ་པེ་ཤུགས་རྐྱེན་ཐེབས་ཏེ། རྒྱ་མཚོ་བ་ཕ་རག་སོང་སྟེ་ཧ། ཨང་བ་འཐེན་ཨིང་བ་འཐེན་པ་སང་ང་ཏང་ཕོ་ལ་དེ་གཉིས་ཕྱོགས་གཅིག་ནས་ཨི་ཟུག་པ་ཅོ་ན་ནི་ཨང་བ་གཅིག་རིལ་ཏེ་ཁྱེར་ར་མི་རུ་བ་ལེ། ཡང་ཕྱོགས་གཅིག་ནས་ཨིང་བ་འཐེན་ཏེ་ཁྱེར་ར་མི་རུ་བ། འོ་དེ་ཕོ་ལ་དེ་ནང་ལྕགས་འཐེན་ཅེས་དང་ཁོ་རང་ཕོ་ལ་དེ་ཕོ་ལ་འཐེན་ཅེས་སི་ཤུགས་ཡོད་ད་ཙོགས་ལ། འཛམ་གླིང་གི་ནང་ཅ་ལག་ང་ཏང་ཁ་ཐོག་ག་འཕངས་ན་ཡོག་ག་འཐེན་ཅེས་སི་ཤུགས་ཡོད་ད་ཙོགས་ལ། འཛམ་གླིང་གི་ཡང་ཨིང་བ་གཅིག་འཐེན་ན་ཀྱག་ཟླ་དཀྱིལ་མེ་ཡང་ཨང་བ་གཅིག་འཐེན་པ་སང་དེ་བོའི་བཞག་སྟེ་རྦ་རླབས་པོ་ཆེ་ཆ་ཀྱག། ད་ཨི་རྒྱ་མཚོ་ཙོགས་ཤིག་ཆེན་མོ་ཤུགས་ཅན་ཨི་ཟུག་ཞིག་ག་ང་ཏང་དེ་ཨི་ཟུག་པའི་ང་ཏང་ཨི་འཛམ་གླིང་ནང་ཟླ་དཀྱིལ་མོ་མདུན་ལ་ཡོང་ཅེས་པའི་བཞག་སྟེ་དེ་བོ་ཨ་སར་ཆད་ན། དེ་ནི་ང་ཏང་གཟུགས་པོ་བ་ད་ཏན་ཏན་ཁོ་རང་ཨ་སར་ཏན་ཏན་ཆད་ཀྱག། ཅི་ཟེར་ན་ང་ཏང་གཟུགས་པོའི་ནང་ང་ཏང་ཚན་རིག་པའི་ཞུ་ཅེས་ལ་ཆུ་བོ་དག་ས་ང་ཏང་གཤེར་བའི་རིགས་པོ་ཆུའི་རིགས་པོ་ང་ཏང་བརྒྱ་ཆ་70་ཞིག་ཡོད་དོ་ནོག་ཞུ་ནོག། སོང་པ་སང་། ད་དེ་ཟུག་ཞིག་གཟུགས་པོ་ཨ་སར་ཞིག་ག་ད་ང་ཏང་ཟླ་དཀྱིལ་མོ་མདུན་ལ་ཡོང་སྟེ་15་གུན་ནེ་ཞག་ག་ཆད་ན་དེ་ནི་ང་ཏང་དེ་གཟུགས་པོ་གཅིག་པོ་མ་ན་ལ་སེམས་པོའང་ཨ་སར་ཞིག་ཏན་ཏན་ཆད་དེ་ནོག། དེ་ནི་ང་ཏང་དེ་ཟུག་ང་ཚང་ང་ཡ་ར་དགོན་པ་ཡོད་ཁན་ནི་བླ་མ་ཞིག་ཡོད། དེ་ནི་15་ནང་ཨི་ཟུག་གུན་ནེ་ཞག་འོ་དེ་ཚེས་བཟང་གུན་ནེ་ཞག་མ་ནི་ཁོ་རང་ཅིག་སེམས་མེད་ན་ཅིག་འཚབ་འཚབ་ཅག་ཞིག་དངངས་སྐྲག་ཙོགས་ཤིག་མ་ནི་འཇིགས་ཤེས་ཙོགས་ཤིག་ཡང་ན་པེ་ཁོ་རང་ཧྲོ་ཡོང་ཅེས་ཙོགས་ཤིག་མ་ནི་སེམས་མ་ནི་ཙ་པིག་ཞིག་ཏུར་ཏུར་ཙོགས་ཤིག་དེ་ཟུག་ཞིག་ཆ་རག་ཟེར་ཏེ། ཁོང་ཞུ་རུག་ང་ཕྱི་རྒྱལ་པ་ཞིག་ཡང་འོ་དེ་ཟུག་ཟེར་ཁན་ཞིག་འདུག། སོང་པ་སང་། ཨི་ཟུག་ཚེས་པ་15་གུན་ནེ་ཞག་ག་ང་ཏང་སེམས་མེད་ན་ཨི་ཟུག་ཞིག་སྐྱེ་ན་ད་དེ་དུས་པེ་ཀ། ད་དེ་ཟླ་དཀྱིལ་མོ་མདུན་ལ་ཡོང་ཅེས་སི་བཞག་སྟེ་ང་ཏང་དེ་ཟུག་སེམས་མེད་ན་དངངས་འཚབ་ཙོགས་ཤིག་ཉོན་མོངས་ཙོགས་ཤིག་ང་ཏང་འདོད་ཆགས་ཞེ་སྡང་ཁོང་ཁྲོ་གུན་ཙ་པིག་སྐྱེ་ཆོག་ཆོག་ཙོགས་ཤིག་དེ་ཟུག་དུས་ཤིག་ག་ང་ཏེ་དགེ་བ་དགེ་སྦྱོར་ག་ཟུག་ཞིག་ཅོ་ན་དགེ་བ་དགེ་སྦྱོར་བོ་ཅོས་ཏེ་དེ་བོའི་འབྲས་བུ་ཆེ་ཡོད་དོ་ནོག། སོང་པ་སང་དགེ་བའོ་ཆེ་དེ་ཟུག་འགྱུར་ར་ཀྱག། སོང་པ་ཅི་ཟེར་ན་དེ་ཟུག་ཅོ་ག་ནས་འབྲས་བུ་སྐྱིད་པོ་མང་ང་ཡོང་ང་ཀྱག། ག་ཟུག་ཡོང་ང་ཀྱག་ཟེར་ན་ང་ཏང་གཟུགས་པོ་མ་ནེ་ཀམ་ཟོར་ཡོད་ཁན་ནི་མི་ཞིག་ག་གཤེད་མ་ཞིག་བཏང་ན་དེ་ནི་མ་ད་ཕན་ཐོགས་ཆེ་ཡ། གཟུགས་པོ་ཀམ་ཟོར་མེད་ཁན་ནི་མི་བོ་ཨ་གཤེད་མ་ཞིག་བཏང་ན་ཡང་དེ་ཙམ་ཞིག་ཕ་རག་མ་ནེ་མི་ཆ་ཅེས་ཤིག། གཟུགས་པོ་ཀམ་ཟོར་ཡོད་ཁན་ནི་མི་བོ་ཨ་གཤེད་མ་བཏང་ན་མ་ནེ་ཨ་སར་པོ་མང་ཡོད་ཁན་ཙོགས་ཤིག་འདུག་ག་ལེ། ད་དེ་ང་ཏང་འོ་དེ་ཚེས་པ་15་གུན་ནེ་དུས་ལ་ང་ཏང་ཉོན་མོངས་པོ་མང་ང་སྐྱེ་ཆོག་ཆོག་ཙོགས་ཤིག་ཡོད་པ་སང་ད་ཉོན་མོངས་པོ་མང་ང་སྐྱེ་ཆོག་ཆོག་ཙོགས་ཤིག་ཡོད་དེ་དུས་པེ་ཀ་ང་ཏང་དགེ་བ་དགེ་སྦྱོར་སྦྱིན་པ་ཚུལ་ཁྲིམས་བཟོད་པ་བརྩོན་འགྲུས་ག་ཟུག་ཞིག་དགེ་བ་ཞིག་ཅོ་ན་ཡང་དེ་བོའི་ཉོན་མོངས་པོ་ཁ་ཏང་ཁོ་རང་ཨ་སར་སོང་པ་སང་ད་དེ་བོའི་ཉོན་མོངས་པའི་སྨན་ཙོགས་པོ་གྱུར་འདུག་ག་ལེ། དེ་སོང་པ་སང་མ་ནེ་གཟུགས་པོ་སྐྱོ་མོ་ཡོད་ཟ་ནེ་གཤེད་མ་ཟ་ཙོགས་པོ་ཕན་ཐོགས་པོ་མང་ཡོད་དགོས་ཤེས་སི་རྒྱུ་མཚན་གཅིག་གཅིག་དེ་བོ་ནོག་ཡ་ལེ། ཡང་དག་ས་དེ་ན་ཙོགས་ལ། ང་ཏང་རྒྱ་མཚོའི་རྦ་རླབས་པོ་མང་སེ་ཕི་ལོག་ག་སླེབས་པ་ནང་ཨི་ཟུག་ཆ་ནང་མཉམ་པོ་རྦ་རླབས་པོ་མང་ཨི་ཟ་མ་15་གུན་ནེ་ཞག་སླེབས་པ་ནང་མཉམ་པོ། དེ་ནེ་རྦ་རླབས་པོའི་ང་ཏང་འབུ་ཙིག་མ་ནེ་མང་པོ་ཞིག་མཚོའི་མ་ནེ་མཐའ་མ་ཕིངས་སྟངས་ཀྱག་པ། ཚེས་པ་16་ནེ་ཕར་ལ་ཡང་རྦ་རླབས་པོ་ཆེན་མོ་མེད་པ་སང་། དེ་ནེ་འབུ་གུན་ནང་ལོགས་ཡང་ཨང་བ་ཆུའི་ཨང་བ་འཐེན་ཏེ་ཁྱེར་ཅེས་པོ་མེད་པ་སང་མ་ནེ་ཚེས་པ་15འི་ཞག་མ་ནེ་ཨི་ཟ་མ་ཕངས་སྟངས་ཀྱག། ད་འབུ་ཙིག་མ་ནེ་མང་པོ་བེ་མ་ནང་མཉམ་པོ་མཉམ་པོ་མཚོའི་མཐའ་མ་གུན་ལ། དེ་ཕངས་ན་མཉམ་པོ་ཚེས་པ་15འི་ཞག་འབུ་མ་ནེ་མང་པོ་ཞིག་ཕི་ལོག་ཕིངས་ཏེ་མ་ནེ་དེ་ཀ་ཕི་ལོག་ཤི་ཆ་ཀྱག། ད་ཤི་བ་སང་ད་ང་ཏང་སེམས་ཅན་ཐམས་ཅད་སེམས་ཅན་ག་ཟུག་ཤི་ན་ང་ཏང་མ་མ་གྱུར་ཁན་ནི་མ་ནེ་མེད་ཀྱག། ང་ཏང་ཨ་བ་ལེ་མ་གྱུར་ཁན་ནི་མ་ནེ་མེད་ཀྱག། ང་ཏང་དྲིན་ཅན་ནི་རྩ་བའི་བླ་མ་མ་གྱུར་ཁན་ཅིག་མ་ནེ་ཀ་དཀོན་མོ་ཙོགས་ཤིག་ནོག། ང་ཏང་ཅི་ལབ་ཁན་ཅིག་ན་ང་ཏང་ཡང་ང་ཏང་རིག་གནས་ག་ཟུག་ཞིག་ལབ་ཁན་ནི་ན་ང་ཏང་ག་ཟུག་ཤིག་ན་དེ་ཟུག་ཞིག་མ་ནེ་ཏན་ཏན་ཅིག་གྱུར་ཏེ་ཡོད་དོ་ནོག། སོང་པ་སང་དེ་ཙམ་ཅིག་ང་ཏང་རྩ་ཅན་ང་ཏང་ནང་དམིགས་བསལ་ལས་འབྲེལ་བ་ཡོད་ཁན་ནི་སེམས་ཅན་མང་པོ་ཞིག་ག་སྡུག་བསྔལ་ཐོག་ནང་ཨི་འཛམ་གླིང་ག་མཚོའི་མཐའ་མ་མཚོའི་མདུན་ལ་མ་ནེ་ས་ཀྱད་མ་ནེ་མང་པོ་ཡོད་དོ་ནོག། དེ་ས་ཀྱད་ཚང་མའི་ཀ་འབུ་ཨི་ཟུག་མང་པོ་ཤི་ཡོད། ད་འཛམ་གླིང་ག་མ་ནེ་འབུ་སྟོང་ཕྲག་སྟོང་ཕྲག་ཤི་ཡོད། དེ་ཟུག་དུས་ཤིག་ག་ང་ཏང་དགེ་བ་དགེ་སྦྱོར་ཞིག་ཅོ་ན་ང་ཏང་དགེ་བ་དགེ་སྦྱོར་པོ་མ་ནེ་ཕན་ཐོགས་ཆེན་མོ་ཡོད་དགོས་ཤེས་སི་རྒྱུ་མཚན་ཅིག་ཅིག་དེ་བོ་གྱུར་ཏེ་ཡོད་དོ་ནོག། ཨི་ཟུག་སུ་ནོག། དཔེར་ན་ང་ཏང་ནང་མི་ཞིག་ག་ཟུར་མོ་ཡོང་ང་ནང་མཉམ་པོ་དེ་ནེ་ང་ཏང་ཕྱག་མཆོད་མེ་རིག་ཕུལ་ན་དེ་ནང་མི་བ་ཡང་ཁོ་རང་ཁ་ཏང་བ་ཕན་ཐོགས་པོ་ཆེ་ཡ། ཡོང་ང་ཙོགས་ལ་དེ་ནེ་ང་ཏང་སེམས་ཅན་མ་ནེ་ང་ཏང་མ་གྱུར་ཁན་ནི་ཨ་མ་གྱུར་ཁན་ནི་སེམས་ཅན་མ་ནེ་མང་པོ་ཞིག་མ་ནེ་གྲོངས་པའི་དུས་པེ་ཀ་ང་ཏང་སྡུག་བསྔལ་ཡོང་བའི་དུས་པེ་ཀ་དེ་ནེ་ང་ཏང་དགེ་བ་དགེ་སྦྱོར་ཞིག་ཅོ་ན་ཕན་ཐོགས་པོ་ཆེ་ཡོད་ཀྱག་ཟེར་ཁན་པོ། ད་15་གནམ་གང་གུན་ལ་ཡང་ང་ཏང་ཚེས་བརྒྱད་གུན་ན་དེ་ཟུག་ཡོང་དགོས་ཤེས་སི་རྒྱུ་མཚན་ཅིག་དེ་དེ་བོ་ཡིན་ནོག་སོང་བ་ལེ། སོང་བ། ད་ཡང་རྒྱུ་མཚན་ཅིག་ཅི་བཤད་འདུག་ཟེར་ན་དཔེར་ན་ཚེས་པ་8 གུན་ན། དེ་ནེ་ལྷའི་འཁོར་གུན་འཛམ་གླིང་ང་ཕེབས་པ་ནོག་ཟེར་ཏེ་ཞུ་རུ་ཁ་ལ་ལེ། ཚེས་པ་14་ཞག་པོ་ལྷའི་བུ་གུན། འཛམ་གླིང་ཡང་སྐྱོད་ད་ནོག་ཟེར་ཅིག་དེ་ནས་ཚེས་པ་15འི་ཞག་པོ་དེ་ནས་ལྷ་གུན་ཕེབས་ས་ནོག་ཟེར་ཏེ་ཞུ་རུག། ད་དེའུ་ང་ཏང་ཚེས་པ་8 14 15སྤེ་ར་སོང་བ་ལེ། ད་དག་ས་ང་ཏང་ས་ག་ཟླ་བ་བས་ན་དུས་པོ་ཁོ་རང་མ་རྩ་ཅན་སོང་། ཟླ་བ་བའང་ས་ག་ཅི་ལོ་ས་ག་སྐར་མ་ས་ག་ཟེར་ཁན་ནི་སྐར་མ་བོ་ཤར་རེ་དུས་ཙོགས་ཤིག་སོང་པ་སང་ཡང་དེ་སྐར་མ་བས་བཞག་སྟེ། ད་དེ་ཨི་བོ་སྐར་མ་བས་བཞག་སྟེ་ཟེར་ཁན་བོ་ང་རང་བསམ་ཚུལ་ལ་ཉེ་ནམ་རྒྱུན་ནས་དེ་ཟུག་བསམ་མ་ད་ཨི་བོ་ད་སངས་རྒྱས་ང་ཏང་འཛམ་གླིང་ག་སྟོང་གཅིག་ཨི་སྐལ་པ་བས་ན་ང་ཏང་སྐལ་བཟང་དུས་ཤིག་ཡིན་ཟེར་ནོག། ཀ་བས་ན་སངས་རྒྱས་སྟོང་གཅིག་ཕེབས་པ། གཞན་དང་ང་ཏང་སངས་རྒྱས་སི་སྤྲུལ་པ་མ་ནེ་རྒྱུན་མ་ནེ་མ་ཆད་ད་འཛམ་གླིང་ག་ཕེབས་པ་ནོག་པ། ཡིན་ན་ཡང་སངས་རྒྱས་སི་མཛད་པ་12ཙོགས་བསྟན་ཏེ་སངས་རྒྱས་སི་རྣམ་པ་བསྟན་ཏེ་སངས་རྒྱས་སི་ཨེ་ནེ་ང་ཏང་མཚན་དང་དཔེ་བྱད་ཚང་མ་ཞིག་བརྒྱན་ཏེ་ང་ཏང་གདུལ་བྱ་གུན་ན་ཆོས་བསྟན་ཁན་ནི་སངས་རྒྱས་པོ་ང་ཏང་སྤྲུལ་སྐུའི་ནང་ན་མཆོག་གི་སྤྲུལ་སྐུ་ཞུ་ནོག། ད་དེ་ཟུག་མཛད་པ་མང་ཚང་མ་ཞིག་བསྟན་ཏེ་འཛམ་གླིང་ང་ཕེབས་ཁན་ནི་ཨི་སངས་རྒྱས་སྟོང་གཅིག་པོ་ང་ཏང་བཞི་ཕེབས་ཚར་ཏེ་ཀྱག། ད་འཁོར་བ་འཇིག་གསེར་ཐུབ་འོད་སྲུང་ཤཱཀྱ་ཐུབ་པ་ཟེར་ཏེ། དེ་ནས་ང་ཏང་996པོ་ལུས་སུ་ཀྱག། ད་ཨི་སངས་རྒྱས་ཚང་མ་སངས་རྒྱས་ཤེས་སི་དུས་པོ་ཨིན་ན་ས་ག་ཟླ་བ། དེ་ནང་ན་ས་ག་ཟླ་བའི་ཚེས་པ་15བོ་དེ་ན་འོལ་ཟླ་མ་ནོག། དེ་ནས་ཀ་ཚང་མ་སངས་རྒྱས་ས་ནོག་ཟེར་ཏེ་ཞུ་རུག། དེ་ནས་ཀ་སངས་རྒྱས་གོ་ཤེས་སི་རྒྱུ་མཚན་པོ་ཅི་ཕི་ཞུ་རུག་ཟེར་ན་ད་སྔགས་ཕྱོགས་ནས་ཐུགས་བསམ་སལ་ན། ད་དེ་དུས་པའི་ཀ་ཨི་ས་ག་སྐར་མ་ཤར་ཏེ་དང་དེ་ཟུག་མ་ནེ་ཟླ་འཛིན་ནི་དུས་ཤིག་ཡང་ཁེལ་ལ་ནོག། ས་ག་སྐར་མ་ཤར་ཟླ་འཛིན་ནི་དུས་དེ་ཟུག་ཤིག་ཀ་མ་ནེ་ཁོ་རང་ཨི་ང་ཏང་གཟུགས་པོ་ནང་སེམས་མེ་ན་དེ་བའི་ཨ་སར་ཙོགས་ཤིག་སོང་སྟེ་ན་དེ་ནས་སེམས་མེ་ན་དེ་ཟུག་ད་ཉོན་མོངས་སྐྱེ་ཆོག་ཆོག་ཙོགས་ཤིག་ཉི་མ་ནེ་ཉོན་མོངས་པེད་ཁོ་རང་ང་ཏང་མི་དཀྱུས་མ་གོ་ན་ཉོན་མོངས་ཨི་ཟུག་སྐྱེ་ཀྱག། ད་ནམ་རྒྱུན་ནེ་ང་ཏང་སེམས་ལྟ་སེམས་ཙོགས་མ་ནེ་མེད་ཁན་ཙ་པིག་ཞིག་ཚ་བ་ཚུ་བའི་དེ་ཟུག་ཡོད་ཁན་ཆོག་ཀྱག། ད་དེ་དུས་པའི་ཀ་ཅག་ཨེ་ནེ་ང་ཏང་ཉམས་ལེན་དེའུ་ཙིག་ཅོ་ན་མཉམ་པོ་ད་དེ་དུས་པའི་ཀ་མ་ནེ་སངས་རྒྱས་ཤེས་སི་ཁྱད་པར་མ་ནེ་ཆེན་མོ་དེ་ཡང་སོང་པ་སང་ཨི་ཟུག་དུས་བཟང་པོ་ནང་ཁྱད་པར་ཅན་བོ་དེ་ནེ་ང་ཏང་ལྷ་མང་པོའང་འཛམ་གླིང་ཀ་ཕེབས་ཅེས། དེ་ནེ་དེ་བའི་ཨ་སར་བོ་ང་ཏང་ཡང་ཅིག་ཉོན་མོངས་པའི་ནང་ཙ་པིག་ཞིག་སྐྱེ་ཆོག་ཆོག་ཙོགས་ཤིག། ཡང་ང་ཏང་ཨིན་ཅིག་འདོད་ཆགས་ཁོང་ཁྲོ་ཡིན་ན་ཡང་ཙ་པིག་ཞིག་སྐྱེ་ཆོག་ཆོག་ཙོགས་ཤིག་དེ་ཟུག་ཞིག་ཡོང་ནོག་ཟེར་ཏེ་རྒན་རིག་གི་ཞུ་རུག། ད་དེ་ཟུག་དུས་སི་ཀ་ང་ཏང་དགེ་བ་དགེ་སྦྱོར་ཀ་ཟུག་ཞིག་ཅོ་ནང་འཕེལ་འགྱུར་མ་ནེ་ཆེན་མོ་ཡོང་གོ་ཤེས་སི་འབུམ་ཅིག་འགྱུར་གོ་ཤེས་སི་རྒྱུ་མཚན་པོ་དེ་ཟུག་གི་ནོག་ཞུ་རུག། ང་ཏང་དགེ་བ་ཞིག་ཅོ་ནང་འབུམ་ཅིག་འགྱུར་ར་ཀྱག། ང་ཏང་སྡིག་པ་ཞིག་ཅོ་ནང་འབུམ་ཅིག་འགྱུར་ར་ཀྱག། ད་ང་ཏང་ལ་དྭགས་ལ་མ་ནེ་ང་ཏང་སྤྱི་བཏང་ནེ་ང་ཏང་ནང་པའི་ཆོས་ཡོད་ས་ཡུལ་ལེ་ནོག། ང་ཏང་ནང་པའི་ཆོས་སྔན་མ་ནེ་ཁོ་རང་ལོ་བརྒྱ་ཕྲག་ནེ་བརྒྱ་ཕྲག་ང་ཏང་ནང་པའི་ཆོས་དར་ར་མ་ཚད་རྒྱུན་མ་ནེ་མ་ཆད་ད་དེ་ནང་མི་གུན་ཆོས་སྡེ་ཆེན་མོ་དགོན་པ་ལྷ་ཁང་མ་ནེ་མང་པོ་ཡོད་ས་ཡུལ། གྲྭ་བ་དགེ་འདུན་ནང་མ་ནེ་རྒྱུན་མ་ཆད་ད་མ་ནེ་ཡོད་ཁན་ནི་ཡུལ། དེ་ནེ་མི་གུན་ནང་པའི་ཆོས་ལ་ཆེན་མོ་དེ་ཟུག་ཡོད་ཁན་ནི་ཡུལ་ཞིག་ག་ང་ཏང་ཚང་མ་སྐྱེ་ཅེས་པོ་ང་ཏང་ཚང་མའི་བསོད་བདེ་ནོག་བསོད་ནམས་ནོག། ད་དེ་དུས་མ་ནེ་ལ་ད་དང་དེ་རིང་ང་ཨི་ད་མོ་ཌརན་དག་ས་ང་ཏང་ཕོན་ཁ་པར་བརྒྱུད་དེ་ང་ཏང་པེད་ཁོ་རང་སྔན་མ་ཡིན་ན་ཆོས་ཉམས་ལེན་ཅོ་ཅེས་ཆོས་ཚོར་ཅེས་ཆོས་ཨི་ཟུག་མ་ནེ་ཨི་ཟུག་ཅོ་ཅེས་སི་ཕི་ཡ་མ་ནེ་ཁོ་རང་མངོན་ཤེས་སྒྲུབ་པ་ཀྱག། ང་ཏང་དག་ས་ང་ཏང་མངོན་ཤེས་དྲུག་ཟེར་ཏེ་རྫུ་འཕྲུལ་མངོན་ཤེས་ལྷའི་སྣང་བ་དང་གཞན་སེམས་ཤེས་པའི་མངོན་ཤེས་སྔོན་གནས་རྗེས་སུ་དྲན་པའི་མངོན་ཤེས་ད་སྔན་མ་ཡིད་དུ་འོང་ཅེས། དེ་མངོན་པར་འདུ་བྱེད་པ་ལ་བྱུང་བའི་ལྷའི་མིག་གི་མངོན་ཤེས། དེ་ནི་ཟག་པ་ཟད་པའི་མངོན་ཤེས་ཟེར་མངོན་ཤེས་དྲུག་པོ་ཀྱག། དེ་ནང་ན་ལྷའི་རྣ་བའི་མངོན་ཤེས་ཟེར་ཁན་ཅིག་འདུག་པ་ལེ། ལྷའི་རྣ་བའི་མངོན་ཤེས་ཟེར་ཁན་པོ་མ་ནེ་ཁོ་རང་རང་རང་ཨ་རེ་བྲག་ཕུག་ཞིག་ཡིན་ན་མཚམས་ཙོགས་ཤིག་ཡང་ན་པེ་གང་བོ་ཙོགས་ཤིག་བཞུགས་ཁན་ནི་བླ་མ་ཞིག་ཡིན་ན་ད་དེ་མངོན་ཤེས་ལྷའི་རྣ་བའི་མངོན་ཤེས་རྣ་བ་ཟེར་ན་རྣམ་ཅོག། ལྷའི་རྣ་བའི་མངོན་ཤེས་པོ་ཅིག་ཐོབ་པ་ན་མཉམ་པོ་དེ་ནི་དེའུ་བརྒྱུད་དེ་མ་ནེ་ཀི་ལོ་མི་ཊར་བརྒྱ་སྟོང་ཡང་ཨ་ཟམ་ནེ་ཁོ་རང་བླ་མ་ཞིག་གི་གསུང་ཆོས་སལ་ལ་ན་དེ་ནི་དེའུ་མ་ནེ་ཀི་ལོ་མི་ཊར་བརྒྱ་སྟོང་ཡང་ཨ་ཟམ་མ་འདུག་སེ་ཨི་མངོན་ཤེས་པོ་ཐོབ་པ་ན་མཉམ་པོ་ཨི་མངོན་ཤེས་པོ་བརྒྱུད་དེ་མ་ནེ་ཀི་ལོ་མི་ཊར་བརྒྱ་སྟོང་ཡང་ཨ་ཟམ་མ་ཆོས་བཤད་ལ་ན་དེའུའང་ཚོར་ཉན་ན་ཀྱག་ལེ། ད་དང་དེ་རིང་བདེན་པ་ཁོ་རང་ང་ཏང་ཚང་མ་ཨི་ཕོན་བོ་བརྒྱུད་དེ་ཀ་རུ་ཡིན་ནང་ཅིག་དྲི་བ་དྲི་ཆོག་ཆོག། ཨེ་ནི་ཀ་རུ་ཅི་ཞིག་ཆོས་ཤིག་སལ་ན་ང་ཏང་ཨི་ཝ་ཊི་སེབ་ཨི་ཟུག་ཚོགས་པ་གུན་བརྒྱུད་དེ་ང་ཏང་མ་ནེ་ཚོར་ཆོག་ཆོག་ཙོགས་ཤིག། ཧ་ལམ་ང་ཏང་ཅིག་ལྷའི་རྣ་ཤེས་ལྷའི་རྣ་བའི་མངོན་ཤེས་ཡོད་ཁན་གུན་ཙོགས་ལ་པེ་ཆོས་མ་ནེ་ཚོར་ཆོག་ཆོག་ཤིག་དེ་ཟུག་ཡོད་ཅེས་པོ་དེ་ང་ཏང་ཚང་མའི་སྐལ་བ་ནོག། ད་སྔན་མ་ནེ་ཡིན་ན་ཨི་ཆོས་པོ་ཞུ་བ་ལ་པེ་རྒྱ་གར་ནེ་བོད་ལ་ཆ་ཀྱག། བོད་ནེ་ཨི་ཟུག་ཨི་ཟུག་ཆ་ཀྱག། མ་ནེ་ཨ་ཟུག་མ་ཅི་ལོ་སོག་པོ་ནེ་བོད་ལ་ཡོང་བ་ཀྱག། དེ་མ་ནེ་ཡུལ་པེ་བོད་ནེ་རྒྱ་གར་ལ་ཡོང་བ་ཀྱག། དེ་མ་ནེ་ཁོ་རང་ཡུན་རིང་པོ་པེ་དཀའ་བ་སྤྱད་དེ་པེ་དཀའ་སྡུག་མང་པོ་ཁུར་ཏེ་ལམ་ཐག་རིང་པོ་ཨི་ཟུག་ག་སྐྱོད་དགོས་ས་ཀྱག། ད་དང་དེ་རེ་མ་ནེ་གམ་ཡུལ་ཅིག་ག་པེ་ནེ་མ་ནེ་ཡུལ་མ་ནེ་ཐག་རིང་ཡིན་ན་ཡང་ དེ་ནས་མ་ནི་ཨི་ཡུ་བརྒྱུད་དེ་ང་ཏང་ཚོར་ཅེས་སི་ཨི་ཟུག་གོ་སྐབས་བདེ་མོ་ཞིག་ཐོབ་པ་ན་མཉམ་པོ་དེ་ནས་ང་ཏང་ཨི་ཡུ་གོ་སྐབས་པོ་བཀོད་ལ་མ་བཏང་། དེ་ནས་ང་ཏང་ཨི་ཡུ་གོ་སྐབས་པོ་ནན་ཏེ་ང་ཏི་ནང་པའི་ཆོས་སི་ཐོག་ག་སྤེ་ར་མང་ཉུང་ཞིག་ཉན་ཐུབ་ན་ཉན། རང་ར་དྲི་བ་རྣམ་རྟོག་རིགས་ཡོད་ན་དྲིས། དེ་ནས་ང་ཏང་ཆོས་མང་ཉུང་ཞིག་ཉན་ཐུབ་ན་ད་ཨི་ས་ག་ཟླ་བ་ང་ཏང་ཚང་མའི་ཕི་ཡ་ཨི་ཟུག་དུས་བཟང་པོ་དུས་ཁག་ཅན་ང་ཏང་དགེ་བ་ཙ་པིག་ཞིག་བཅོས་ན་ཡང་དགེ་བ་མ་ནི་འཕེལ་འགྱུར་ཆེན་མོ། ཞག་དང་ནས་ཕྱག་ཞག་ཉི་མ་ཉི་མ་ཕྱག་ཕུལ་ཐུབ་པ་མེད་ན་ཡང་ཕྱག་ཕུལ་ལ་ཁོམ་ས་མེད་ན་ཡང་ཨི་ས་ག་ཟླ་བའི་ད་ང་ཨི་ལོ་གཅིག་པའི་ནང་ཟླ་བ་11པོ་ང་མ་ནི་མང་པོ་ཞིག་ཅང་དགེ་བ་དགེ་སྦྱོར་ཞིག་བཅོ་ཉན་ན་མི་རུག། ད་ཨི་ས་ག་ཟླ་བ་བས་ན་ཅི་བཅོ་ན་ང་འབུམ་འགྱུར་འདུག། ང་ཨི་ཡུ་ཀ་ནི་མ་ནི་ཁེ་བཟང་པོ་མ་ནི་མང་པོ་འདུག། ང་ཕན་ཐོགས་པོ་མ་ནི་མང་པོ་འདུག། ད་ཨི་དུས་པོ་ནི་གོ་སྐབས་པོ་དུས་པོ་ཤོར་མ་བཅུག་ག། ཨི་ནི་ཕན་ཐོགས་པོ་ནན་ཏེ་ཨི་འབུམ་འགྱུར་ར་ན་དེ་ཨི་དུས་པོ་མ་ནི་བཀོད་ལ་ཆ་མ་བཅུག་ག་ནི་པེ་བཟུམ་སྟེ་ནི་ཉམས་ལེན་ཙམ་ཐུབ་ཉན་ནི་ལ་བསམ་སྟེ་སེམས་ཤུགས་སྐྱེས་ཏེ། དེ་ནས་ཡང་དག་ས་ང་ཏང་ཨི་ཟུག་ཅོ་ཤེས་པོ་ང་ཏང་ཐུགས་བསམ་ས་ལང་། ད་དཔེར་ན་གླེ་ནས་ཀི་ལོ་མི་ཊར་20་30ཞིག་ཡོད་ཚེ་སྒམ་ཡུལ་ཞིག་ནས་ང་ཏང་གླེ་ཕྱོགས་ལ་ཞིག་ཆ་ན་མཉམ་པོ་ང་ཏང་ཐུགས་བསམ་ས་ལང་ཡ། བླ་མ་མ་ནི་དགོན་པ་མ་ནི་བརྒྱད་དགུ་10ཞིག་མ་ནི་མཐོང་ཅེས་ཡོད་མཁན་ཙོགས་ཤིག། དེ་ནས་ང་ཏང་མཆོད་རྟེན་པོ་དང་མ་ནི་ཁོ་རང་50་60མཐོང་ཅེས་ཡོད་མཁན་ཙོགས་ཤིག། དེ་ང་ཏང་དེ་ཚང་མ་ཡོད་དགོས་ཤེས། ནང་པའི་ཆོས་ཟེར་མཁན་པོ་རྣམ་ཅོག་གི་ནང་སླེབས་ཅེས། སེམས་པ་བཟང་པོ་ཅོ་དགོས་ཟེར་ནོག། གཞན་མ་ནོར་སྐྱལ་ལམ་ནི་སྐྱལ་དགོས་ས་མ་ནོག། ལས་རྒྱུ་འབྲས་ཟེར་མཁན་དེ་ཟུག་མ་ནི་སྤེ་ར་བཟང་པོ་འཁོར་ཅེས་པོ་དེ་ཚང་མ་ང་ཏང་སངས་རྒྱས་བཅོམ་ལྡན་འདས་སི་བཀའ་དྲིན། གལ་ཏེ་སངས་རྒྱས་བཅོམ་ལྡན་འདས་བཞུགས་མཁན་པོ་ང་ཏང་འཛམ་གླིང་ནང་ཕེབས་སེ་མེད་པས་ན། དེ་ནི་ང་ཏང་གཞན་མའི་མ་ཀ་ཆོས་ཤིག་ཀ་ནས་ཚོར་དང་ཅེས། དེ་ནས་དེ་མ་ནི་མ་ཕེབས་པ་དེ་སང་ང་ལ་མ་ནི་མུན་པའི་བསྐལ་པ་ཟེར་ཏེ་མ་ནི་སངས་རྒྱས་མ་ནི་མེད་མཁན་ཆོས་མ་ནི་མེད་མཁན་དེ་ཟུག། དེ་ཟུག་གི་དུས་སུ་ཀ་མ་ནི་མི་གུན་ནང་ཡོང་བ་དམག་རྒྱབ་ཅེས་བྱང་ཆུབ་ཀྱི་སེམས་སྒོམ་དགོས་ས་ནོག། སྙིང་རྗེ་སྒོམ་དགོས་ས་ནོག། གཞན་ཕན་ཅོ་དགོས་ས་ནོག། ཨི་ཟུག་ཅོ་དགོས་ས་ནོག། ཨ་ཟུག་ཅོ་དགོས་ས་ནོག་ཟེར་མཁན་མ་ནི་དཀགས་པོ་ཞིག། དེ་ནང་ནས་སངས་རྒྱས་བཅོམ་ལྡན་འདས་དག་ས་ང་ཏང་རྒྱ་གར་ཡུལ་ལ་མ་ཕེབས་ས་སྔ་ལ་ཡ་དེ་ནས་པེ་ཁོ་རང་ཅིག་སེམས་ཅན་ཀུན་བསད་དེ་དམར་མཆོད་བཏང་ཅེས་ཟེར་ཡ་ཙོགས། དེ་ནས་ང་ཏང་ཨེ་ནས་ཕོ་མོ་འདྲ་མཉམ་མེད་མཁན་ཟེར་ཡ་ཙོགས། དེ་ནས་སེམས་ཅན་ཀུན་མ་ནི་ཟུག་མ་ནི་ཡང་སྙིང་རྗེ་མ་ནི་མེད་ད་ས་ཅེས་ཟེར་ཡ་ཙོགས། དེ་ནས་ལས་རྒྱུ་འབྲས་མ་ནི་མེད་མཁན། དེ་ནས་འཇིག་རྟེན་བཀོད་པ་པོ་ཡོད་ཀྱག། སྐྱེ་བ་སྔ་ཕྱི་མེད་ཀྱག་ཟེར་ཡ་ཙོགས། དེ་ནས་མ་ནི་ལྟ་བ་སྣ་ཚོགས་པེ་ཡོད་དེ་དུས་ཤིག་ག་དེ་སངས་རྒྱས་བཅོམ་ལྡན་འདས་ཙོགས་ཤིག་ཕེབས་པ་སང་ད་དང་དེ་རིང་ང་ཏང་མཆོད་རྟེན་ཅིག་མཇལ་ཅེས་དགེ་བ་ཆུང་ཅིག་བསགས་ཅེས་ཆོས་ནང་སངས་རྒྱས་བཅོམ་ལྡན་འདས་སི་བཀའ་དྲིན། ད་ང་ཏང་ཡང་སྟིང་ནས་ཕེབས་མཁན་ནི་བླ་མ་ཀ་ཟུག་ཞིག་ནང་ང་ཏང་རྒྱལ་བ་འོད་དཔག་མེད་ཟེར་མཁན་པོ་སུའི་ཨིན་ཊྲོ་ཌག་ཤན་ང་ཏང་ངོ་སྤྲོད་ཅོ་མཁན་པོ་སངས་རྒྱས་བཅོམ་ལྡན་འདས་སི་ངོ་སྤྲོད་ཅོས། ཡ་འཕགས་པ་སྤྱན་རས་གཟིགས་ཟེར་མཁན་པོ་སངས་རྒྱས་བཅོམ་ལྡན་འདས་བརྒྱུད་དེ་ཤེས་མཁན་སོང་། རྗེ་བཙུན་སྒྲོལ་མ་ཟེར་མཁན་པོ་སངས་རྒྱས་བཅོམ་ལྡན་འདས་བརྒྱུད་དེ་ཤེས་མཁན་སོང་། ང་ཏང་ནཱ་ལེནྡྲའི་མཁས་པ་ང་ཏང་གུ་རུ་རིན་པོ་ཆེ་ཡིན་ན་མགོན་པོ་ཀླུ་སྒྲུབ་ཡིན་ན་དེ་ཚང་མ་ང་ཏང་སངས་རྒྱས་བཅོམ་ལྡན་འདས་ཡོད་པ་སང་དེ་ནི་ཁོང་དེ་སངས་རྒྱས་བཅོམ་ལྡན་འདས་སལ་མཁན་ནི་ཆོས་པོ་ཉམས་ལེན་མཛད་དེ་ན་དེ་ཚོ་མཁས་པ། གྲུབ་ཐོབ་དྲག་པོ་སོང་། བླ་མ་ཆེན་མོ་གྱུར། དེ་ནས་ང་ཏང་དེ་ཀ་ནས་ང་ཏང་ཆོས་ཞུ་ཅེས་སྐལ་པ་སོང་སོང་པ་སང་། མཇུག་ནས་ཁོ་རང་པོ་དག་ས་ང་ཏང་ཀ་ནས་ཀ་ཟུག་གྲོགས་པོ་ཞིག་ཡོང་བ་ནས་ཡང་ཕུགས་ལ་སྦུགས་ལ་ཡོད་ཀ་ནས་གངས་རི་མེད་ད་ལ་མ་ནས་གྲོགས་པོའི་ནང་མ་ནས་ཆུ་སླེབས་ཅེས་མེད་མཁན་ཙོགས་ཤིག། དེ་གྲོགས་པོ་ཀུན་བཀའ་དྲིན་ཆེན་མོ་ད་ཡིན་ནོག་པ། ཡིན་ནའང་ཐ་མ་ཐུག་ས་པོ་ང་ཏང་པེ་བཀའ་དྲིན་ཅན་ནས་དེ་གངས་རི་ཙོགས་པོ་ང་ཏང་སངས་རྒྱས་ཤཱཀྱ་ཐུབ་པ། ད་དེ་བོའི་དེ་ནི་ང་ཏང་ནང་པའི་ནང་ད་བར་ཌེ་ཟེར་ཏེ་སྐྱེ་ཞག་པོ་དང་འཁྲུངས་ཞག་པོ་ང་ཏང་རྩི་ཚུལ་མ་ནི་ལ་དགོངས་པ་རྫོགས་པའི་ཞག་སྟེ། ང་ཏང་དགོངས་རྫོགས་པོ་ང་ཏང་རྩི་ཅེས་སི་དེ་ཟུག་ལུགས་ཤིག་ཡོད་དེ་ནོག། ང་ཏང་ནང་པའི་ཨི་ཟུག་ཀ་ཟུག་ཞིག་ཡིན་ན་ཡང་དེ་ད་དེ་རིང་ང་ཏང་བདེན་པ་ཁོ་ར་སངས་རྒྱས་ཤཱཀྱ་ཐུབ་པའི་ད་ཐོ་རེ་ས་ག་ཟླ་བ་དེ་ནི་ང་ཏང་སངས་རྒྱས་ཤཱཀྱ་ཐུབ་པའི་དགོངས་པ་རྫོགས་པའི་དུས་པོའང་ཡིན་ནོག། སངས་རྒྱས་པའི་དུས་པོའང་ཡིན་ནོག། ལྷུམས་སུ་ཞུགས་པའི་དུས་པོའང་དེ་བོ་ཡིན་ཙོགས། རབ་ཏུ་བྱུང་བའི་དུས་པོའང་དེ་བོ་ཡིན་ཙོགས། དགའ་ལྡན་གཡེང་བ་སྐྱོད་པའི་དུས་པོའང་དེ་བོ་ཡིན་ཙོགས། བདུད་བཏུལ་བའི་དུས་པོའང་དེ་བོ་ཡིན་ཙོགས། ད་ཟུག་དུས་ཁྱད་པར་ཅན་ཞིག་ག་དེ་ནི་ང་ཏང་ད་དེ་བོ་ང་ཏི་པེ་སེམས་མ་བོར་ཏེ་དེ་ཟུག་དུས་བཟང་པོ་སེམས་མ་བོར་ཏེ་ད་དེ་བོ་པེ་བསམ་མ་ན་མཉམ་པོ་ང་ཏང་སངས་རྒྱས་སི་ཆོས་པོ་ཡིད་དུ་ཆུག་སྟེ་སངས་རྒྱས་སི་ཆོས་སལ་མཁན་ནི་ཆོས་བཟང་པོ་ཡིད་དུ་ཆུག་སྟེ་ད་སངས་རྒྱས་ལ་དེ་ཨི་ཟུག་དྲིན་ཨི་ཚང་མའི་བཀའ་དྲིན་པོ་ང་ཏང་ཨི་བདེ་བ་སྐྱིད་པོ་ཞིག་ཡོང་ན་དགེ་བའི་ཞག་སྟེ་ཡོང་སོང་ནོག། དགེ་བ་ཅོ་ཅེས་པོ་ནི་དགེ་རྒན་ནི་ལབ། དགེ་རྒན་པོ་ནི་སངས་རྒྱས་སི་སལ་མཁན་ནི་ཆོས་པོའི་ཀ་ནས་གྱུར་ཏེ་ནོག། ཨི་དགེ་བ་ཙ་པིག་ཞིག་ཅོ་ན་སངས་རྒྱས་སི་ཆོས་མ་སལ་པས་ན་ང་ཏང་དེ་ཟུག་ཅོ་ཅེས་སི་གོ་སྐབས་པོ་དང་དེ་ར་མ་ནི་ཡོང་ཅེས་དཀོན་པོ་ཞིག་ཡོད་དོ་གྱུར་ཏེ་ཡོད་དོ་ནོག། ད་དེ་ཚང་མ་སངས་རྒྱས་སི་བཀའ་དྲིན་ཡིན་ཙོགས། ད་སངས་རྒྱས་སི་ཙམ་བཀའ་དྲིན་འདུག། ད་ནི་ཨང་བ་བཀའ་དྲིན་ནི་འཇལ་ཅེས་སི་ཨི་ཟུག་ཅོ་ན་ད་བཀའ་དྲིན་འཇལ་ཅེས་པོ་ང་ཏང་སངས་རྒྱས་སི་གསུང་མཁན་ནི་ཆོས་ཙ་པིག་ཞིག་ཉམས་ལེན་ཅོས་སང་། སངས་རྒྱས་སི་གསུང་མཁན་ནི་མདོ་ཆོས་སི་ནང་ཙ་པིག་ཞིག་སིལ་ཅེས། ཡ་སངས་རྒྱས་སི་རེ་བ་མཛད་མཁན་ཙོགས་ས་ང་ཏི་འགྲོ་བ་སེམས་ཅན་ཙ་པིག་ཞིག་ག་ཕན་ནང་ང་ཏང་ཨི་ཟླ་བའི་ནང་ང་ཏི་ཅོ་ན། སངས་རྒྱས་སི་ཆོས་པོ་ཙ་པིག་ཞིག་ཡུན་རིང་གནས་ཤེས་སི་ཕི་ཡ་ང་ཏང་གོམ་པ་གཅིག་སྤོ་དགོས་ན་གོམ་པ་གཉིས་སྤོ་དགོས་ན་དེ་བོའི་ཕི་ཡ་སྤོ་ཡིན། ཡང་སངས་རྒྱས་སི་ཆོས་པོ་མི་གཅིག་དང་གཉིས་ཙ་པིག་ཞིག་ཐེབས་པ་ཞིག་ག་སླེབས་ན་ང་དེ་སླེབས་བཅུག་གིན། མ་ཚོར་ཀ་ནས་མི་ཞིག་ག་ང་དེ་སངས་རྒྱས་སི་ཆོས་སི་སྐོར་ལ་སྤེ་ར་ཚིག་གསུམ་བཤད་དེན། དེ་ཟུག་ཞིག་སེམས་མེད་ན་པེ་སྐྱེས་ཏེ་དེ་ནི་ང་དང་དགེ་བ་དགེ་སྦྱོར་ག་ཟུག་ཞིག་ག་ཉན་ན་ཡང་། གཞན་དང་ང་དེ་ཡི་ས་ག་ཟླ་བ་བས་ན་དག་ས་ང་དང་འཕགས་པ་དཀོན་མཆོག་རྗེས་དྲན་གྱི་མདོ་ཟེར་ཏེ། ད་ཨིང་ལིཤ་ན་Sutra Remembering the Three Jewels ཟེར་ཏེ། ང་དང་དཀོན་མཆོག་རྗེས་དྲན་གྱི་མདོ་ཟེར་མཁན་པོ་ཞེ་པོ་ཅིག་ན་ཕེད་ཅིག་མ་ནི་ཡོང་ཅེས་མན། དེ་བོ་ང་དང་ཡང་བླ་མ་གོང་མ་མང་པོ་ཞིག་གིས་ཡི་ས་ག་ཟླ་བའི་དུས་པེ་ཀ་དེ་དཀོན་མཆོག་རྗེས་དྲན་གྱི་མདོ་པེ་སངས་རྒྱས་ད་དཀོན་མཆོག་གསུམ། ང་དང་དཀོན་མཆོག་ཟེར་མཁན་པོ་པེ་ཁོང་ང་བཀའ་དྲིན་ཁོང་ང་པེ་རྗེས་དྲན་ཟེར་ཏེ་ཁོང་ང་ཡི་ཟུག་ཞུ་ཅེས་ད་དེ་མདོ་མ་ནི་ཁོ་རང་རྩ་ཅན་ཅིག་ཞུ་རུག། ད་དེ་མདོ་སྐྱོར་དགོས་ས་ནོག་ཟེར་ཏེ་མི་གུན་ནང་ཞུ་རུག། དེ་མ་ནི་ལ་ཨོཾ་མུ་ནེ་མུ་ནེ་མ་ཧཱ་མུ་ནེ་སྭཱ་ཧཱ་ཟེར་མཁན་ནི་གཟུངས་སྔགས་པོ་དྲངས་ནང་མ་སྐལ་བ་བཟང་པོ་ནོག། མ་ནི་བདེ་མོ་ནོག། དེ་ནས་ཡང་བཟང་སྤྱོད་ལོ་ཡོད་མཁན་ནི་འཕགས་པ་བཟང་པོ་སྤྱོད་པའི་སྨོན་ལམ་པོའང་དེ་ནི་སྨོན་ལམ་གུན་ནི་ནང་ནས་རྒྱལ་པོ་མ་ནི་ཕན་ཐོགས་ཆེན་མོ་ཡོད་མཁན་དེ་ཟུག་ཞིག་གྱུར་ཏེ་ཡོད་དེ་ནོག། གསུངས་པ་སང་ད་དེ་ཟུག་ཞིག་དགེ་བ་དགེ་སྦྱོར་ག་ཟུག་ཞིག་ག་བརྩོན་ན་ང་དང་འབུམ་གྱུར་ཏེ་ནོག། གསུངས་པ་སང་དགེ་བ་དགེ་སྦྱོར་པོ་མ་ནི་ཚང་མས་བརྩོན་ན་མཛད་དེ་ཞུ་ཅེས་ཨིན། ང་དང་སངས་རྒྱས་བཅོམ་ལྡན་འདས་སི་དྲིན་ལན་ཙོགས་ཤིག་ག་དེ་ནི་ང་དང་དགེ་བ་དགེ་སྦྱོར་ག་ཟུག་ཞིག་ག་བརྩོན་ཐུབ་ན་ཡང་དགེ་བ་རང་རང་ཆོས་སི་ཐོག་ག་སྤེ་ར་ཚིག་གསུམ་མ་ནི་མ་ཤེས་ནའང་གཞན་མ་བཤད་ཅེས་རང་རང་ནང་མི་བཤད་ཅེས་ཨ་བ་ཨ་མ་ལེ་བཤད་ཅེས་ཡ་ཏོ་མཛའ་མོ་གུན་ནང་བཤད་དགོས་ཤེས་མ་ནི་ཁག་ཅན་འདུག་ག་ལེ། ང་དང་ཕ་རང་ནང་ཕ་མ་ཡིན་འགྲོ་ཕྲུ་གུ་ཡིན་འགྲོ་ང་དང་གཞན་དང་ང་དེ་ཅི་བྱོན་ཁང་པ་ཞིག་བརྩིགས་ཏེ་བཏང་ནང་ཡང་ང་དང་རྒྱུ་ནོར་ལོངས་སྤྱོད་ཅིག་བཏང་ནང་ཅི་བཏང་ནང་མང་པོ་ཕན་ན་ལོ་60་ཕན་ན་ལོ་70་ཕན་ན་དེའི་སྟེང་ནས་ནི་ཁང་པ་ཡིན་ནང་བོར་ཏེ་ཆ་ཅེས་ཨིན་ནོག། རྒྱུ་ནོར་ལོངས་སྤྱོད་དེ་ནང་བོར་ཏེ་ཆ་ཅེས་ཨིན་ནོག། ད་ཙ་པིག་ཞིག་ཤེས་མཁན་ནི་ཨིང་ལིཤ་བིང་ལིཤ་སློབ་སྦྱོང་ཅི་ཞིག་ཡོད་ནང་ཨོ་ཨིན་ནི་ཀ་བོར་ཏེ་མ་ནི་ཐ་མ་ང་ཁུར་ཏེ་སོང་ས་སྐྱེ་བ་སྟིང་མ་མ་ནི་ཕན་ཆད་ནོག་ཅིག་གི་ནོག་གཉིས་སུ་ནོག་ཟེར་མཁན་ཞིག་མེད་དེ་ནོག་ལེ། ད་ང་དང་ཨི་ཆོས་སི་ཐོག་ཙ་པིག་ཞིག་མ་ནི་བཤད་ཅེས་མེད་ནང་རང་ར་ཚིག་གསུམ་མ་ནི་མ་ཤེས་ནང་ཤེས་མཁན་པོ་ཅིག་ལབ་ན་རང་ར་སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ་ཟེར་མཁན་ནི་ཚིགས་བཅད་ཅིག་མ་ནི་མ་ཤེས་ནང་དེ་བོ་རང་ར་ཕྲུ་གུ་ལབ་ན་རང་ར་ཕྲུ་གུ་ཁྱིམ་མཚེས་པའི་ཕྲུ་གུ་ཡ་ཏོ་ཤེས་མཁན་དེ་ཟུག་རིག་ག་ཙ་པིག་ཞིག་ལབ་ན་དེ་ནི་མ་ནི་རང་ར་གཅེས་པའི་ཕྲུ་གུ་བ་སྐུ་སྐྱེས་སྐྱེས་ཙོགས་ཤིག་ད་ཨི་འཛམ་གླིང་ག་པེ་ཁོ་རང་མ་ནི་ཅ་ལག་ཅི་ཚང་མའི་སང་རིན་ཆེའོ་ད་དེ་ཟུག་སྐྱེས་ཤིག་ང་དང་བཏང་ཅེས་ཡོད་དེ་ནོག་ལེ། ནང་པའི་ཆོས་ཤིག་བཏང་ན་ཨིན་ན་སྐྱེ་བ་བོའང་སྐྱིད་པོ་ཡོང་། ཨིན་ན་སྐྱེ་བའང་ཕན། སྐྱེ་བ་སྟིང་མ་ནས་སྟིང་མ་ཕན། ཡང་ཅི་ཁང་པ་བདེ་མོ་ཞིག་བརྩིགས་ཏེ་བཏང་ན་མང་པོ་ཕན་ན་ལོ་40་ཕན་ན་ 50་ཕན་ན། དེ་ནས་ཁང་པའང་རྙིང་པ་ཆ་ཅེས་ནོག། མ་ཆ་ན་ང་དང་ལོ་50 50 60་མ་ནས་ཙམ་ཞིག་འཚོས་ད་ཙམ་ཞིག་འཚོ་ཡིན། ཤོད་པ་སང་ཨི་ཆོས་ཙ་པིག་ཞིག་ཡིན་ནའང་ད་མི་སངས་རྒྱས་ཁོ་རང་ཡིན་པའི་ཁོ་རང་བཀའ་དྲིན་གསབ་ཅེས་སི་ཕི་ཡ། སངས་རྒྱས་སི་བཀའ་དྲིན་གསོ་ཅེས་སི་ཕི་ཡ་བསམ་བློ་བཏང་ནའང་འདྲ། སངས་རྒྱས་སི་བཀའ་སློབ་ནང་བཞིན་ང་དང་གོམ་པ་སྤེལ་ཅེས་པོའང་དེ་ན་ཡིན་ཚུགས། ང་དང་དགེ་བ་དགེ་སྦྱོར་ཅོ་ཅེས་པོའང་དེ་ན་ཡིན་ཚུགས། སྐྱེ་བ་སྟིང་མ་ཕན་ཅེས་པོའང་དེ་ན་ཡིན་ཚུགས། ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་ཅེས་པོའང་མ་ནི་དེ་ན་ཡིན་ཚུགས། གསུངས་པ་སང་ཨི་ཟུག་གཞན་ཕན་ནི་ལས་ང་དང་གཞན་མ་ཆོས་བཤད་ཙ་པིག་ཞིག་ཤེས་མཁན་པོ་བཤད་ཉན་ན་ང་དང་སྐལ་བ་བཟང་པོ་ཡིན་ཟེར་ཏེ་བཤད་ཅེས། ཡང་ཆོས་པོ་ཙ་པིག་ཞིག་ཡུན་རིང་ང་གནས་ཅེས་སི་ཕི་ཡ་ཟེར་ན་ཅོ་ཅེས། ཡང་དགོན་པ་ལྷ་ཁང་རིག་ག་ཅི་ཅོ་དགོས་དང་གཙང་མ་ཅོ་དགོས་ཅོ་ཅེས། ཡང་སྐྱོ་མོ་སྡིག་པ་ཉལ་བ་ཅན་ནད་པ་རིག་ག་ཙ་པིག་ཞིག་ཡ་ཏོ་ཅོ་དགོས་དང་། ཡང་ང་དང་ཕྱག་མཆོད་མེ་རིག་ཙོགས་ཤིག་ཕུལ་དགོས་དང་མ་ནི་རང་ར་ཨི་ཟླ་བ་བས་ན་ཙམ་ཞིག་ཉན་ནང་ཅོ་ཡིན་བསམ་མཁན་ཞིག་དེ་ནི་ང་རང་ཕྱོགས་ནང་ཙམ་ཐུབ་ང་རང་འབད་བརྩོན་ཅོས་ཏེ་དེ་ནི་ང་དང་སྒམ་ཡུལ་ལུ་ན་བཞུགས་སོད་ཀ་ནས་ཨ་བི་ལེ་མེ་མེ་ལེ་ཡིན་འགྲོ་མིན་ཤིང་ཀ་ཟུག་ཞིག་ཡིན་ན་ཡང་ཡང་ཅིག་རྒྱལ་སྲས་ལག་ལེན་སོ་བདུན་མའི་སྐོར་ལ་མང་ཉུང་ཞིག་ཙ་པིག་ཞིག་ཚིག་གི་དོན་དག་ཙོགས་ཤིག་ཧ་གོ་ན་མང་ཉུང་ཞིག་ཧ་གོ་ན་བསམ་སྟེ་དེ་ཟུག་ཞིག་རེ་བ་ཞིག་བཅོས་ཏེ་ང་རང་ལག་ལེན་སོ་བདུན་མ་ཙ་པིག་ཞིག་ཞུ་ཅེས་སི་ངས་ཐོ་རེ་ནས་བརྩོན་འགྲུས་ཞུ་ཡིན་ཟེར་ཏེ་ཞུ་ཅེས་ཡིན། ད་དེའུ་མཉམ་པོ་དེ་རིང་དེ་ན་འོ་ཡིན། ས་ག་ཟླ་བའི་སྐོར་ལ་ད་མ་ནི་རྒྱས་པ་རྒྱས་པ་ཞིག་མེད་ནའང་ཚིག་གསུམ་ཡང་ཞུས་བཏང་ན་སྔོན་འགྲོའི་ཚུལ་ལ་ཐོ་རེ་ནས་སྐུལ་སློང་བཅོ་ཅེས་ལ་ཕན་ན་བསམ་སྟེ་བསམ་པ་ཞིག་དང་རེ་བ་ཞིག་མཉམ་པོ་དེ་ན་འོ་ཡིན། དེ་ཚང་མ་ལ་ཇུ་ལེ་ཟེར་ཏེ་ཞུ་ཅེས་ཡིན། ཇུ་ལེ།